သမုတ်ႉတရႃႇ ၼမ်ႉမႄႈၵၢင်ၽၢင် ၽႃႈပုၼ်ႈပွၵ်ႈၶပ်ႉၼမ်ႉ တိုင်ႇယႂ်ႇ။ ဢၼ်ၼႆႉ ယွၼ်းပိုင်ႈပႃးထႅင်ႈ လွႆလုၵ်ႈႁူၼ်ၵေႃႈၼေႃႈ ၶပ်ႉၵူၼ်းၸၼ်ၵူင်မိူင်း။ ၸဝ်ႈဢၼ်ၼၼ်ႉတႄႉ ၶႃႈတႄႉ ပႃးပိုင်ႈ သုရသတ်ႉတီႇလႄႈ တင်းၸဝ်ႈဢၼ်ၸဝ်ႈမိူင်း ၵူႈတီႈတီႈ ပေႃးၸွတ်ႇၵူင်ထွင်ႇ ၵဵတ်ႇတိူင်း ဢၼ်ၼႆႉ ၸၢႆးၶႃႈပၢင်ႁွတ်ႈ ၼႄသွင်ၶႅၼ် တေႃႇမႃးလၢတ်ႈမႃးပွင်ပၼ် ၶေႃႈၵႂၢမ်းလင်ႇၵႃႇၵၢႆႇ မၢႆတွၼ်ႈၸူဝ်ႈပီႈၼွင်ႉၼႃႈ တင်းဢႃႇလူႇ။ ၶႅမ်ႉၼႃႇ။ တႄႉလူး ၵမ်းၼႆႉ ၶႃႈတႄႉ ပိုင်ႈသေ ပျူဝ်ႇဝႃႈ ၽၢႆႇသၢႆႉဝႃႈ ၸႅင်ႈပျူဝ်ႇဝႃႈ ၽၢႆႇၶႂႃဝႃႈ လၢတ်ႈၸႃႁႂ်ႈ ပေႃးႁူႉပွင်ႇၸႅင်ႈလႅင်း လူင်းသေၶႅၵ်ႇ တၢင်းၼႃႈတၢင်းလင်ဝႆႉ။ သဵင်လၢတ်ႈ သူပ်းလၢတ်ႈၵႂၢမ်း ၼိုင်ႈၵႅပ်ႉၼိုင်ႈၵမ်းၵေႃႈ ယႃႇပေလႆႈမီးလွင်ႈမဝ်းၶၢင် ဢၼ်မႆႈၸႂ်သင်လၢၼ်ယွၼ်း။ သဵင်ဢၼ်ၼႆႉ ယႃႇပေၵုင်ႇ သုရသတ်ႉတီႇ ပေႃးဢိၵ်ႇမႄႈၶမ်း လႄႈတင်း ဢုမႃႇသေႇသွၼ် ဝၼ်းဢၼ်ၼႆႉ လၢၼ်လုၵ်ႈယွၼ်းပိုင်ႈ ယႂ်ႇယႂ်ႇ ၸွင်ႇယႃႇလၢၼ်လုၵ်ႈၸၢႆးၶႃႈ ယွၼ်းႁႂ်ႈပေႃးလႆႈပဵၼ်ၸဝ်ႈၵၢမ်ႇ ဝႃႈၼေႃႈ။ ဢၼ်ၼႆႉ ယွၼ်းပိုင်ႈတႅမ်ႇဢၼ်ၸဝ်ႈ ၽူႈၸၢႆးၶၢႆ ၼၢႆးၸၢႆးၽိူင်းလပ်း တဵဝ်းထုင်ႉႁဝ်းလဵင်ႉၵိၼ် ၶဝ်ႈသုၵ်းတွင်ႉ ပေႃႈပီႈဢိူၺ်း။ ဢၼ်ၼႆႉ ယွၼ်းပိုင်ႈသႅင်ပိုင်ႈၶမ်း ၸဝ်ႈမေႃလၢတ်ႈတမ် လၢတ်ႈၵႂၢမ်းဢၼ်ဢဝ်ၶဝ်ႈၼႂ်းႁူလီလီ ၸၢမ်းပႂ်ႉတွင်း ႁႂ်ႈယိၼ်းထွမ်ႇပၼ် ပီႈၼွင်ႉၵၼ်ၼႆႉ။ သင်ဝႃႈၵမ်းၼႆႉ ၸဵမ်ဢၼ်ၵုင်ႇသြႃႇ ၸဵမ်ၵုင်ႇၽြႃးတြႃးလႄႈ သင်ၶႃႇဝႃႈ သြႃႇ ဢူင်းၽြႃး ဢူင်းၽြႃး တဵၼ်းလႄႈ တင်းတႄႉဢၢင်ႈ သုရသတ်ႉတီႇ တီႈဝဵင်းၼမ်ႉ ၵျွင်းဝတ်ႉမိူင်းၵၢဝ်ႇ ၶႅၼ်းတေႃႈမႃးၸွႆႈၼူလၢတ်ႈၸူဝ်ႈ ၶေႃႈၵႂၢမ်းပၢၵ်ႇၶၢၼ်လူမ်း ၸၢႆးၶႃႈတႄႉ ပႂ်ႉၸူမ်းမႃးၸူမ်းပိုင်ႈၵုင်ႇၼီႇ ယွၼ်းပိုင်ႈသူၺ်ႇတီႈသူ ၸဝ်ႈမႃးဝတ်ႉမႃးထွင်ႇ။ ၵမ်းၼႆႉ ၶႃႈတႄႉယွၼ်းပၢင်းၵႃႈၼႃႈ ၵေႃႈပဵၼ်ပေႃႈ ပေႃႈမႃးတႃႇသွၼ်လုၵ်ႈၸၢႆးလၵ်းလႅမ်။ ဢၼ်မႄႈၸႂ်ၶၢမ်ႇႁူႉယွၼ်းလွင်ႈသင်ၼိုင်ႈ ၶမ်းပွၵ်ႈ ၵဝ်သမ်ႉမႃးထႅမ်မႃးလၢတ်ႈပၼ်သူ။ သင်ဝႃႈၵမ်းၼႆႉ ၵေႃႈပဵၼ်မႄႈၸဝ်ႈမႃးတႃႇပႂ်ႉၵႅပ်ႈၶွင်ၼႃႈဢိူင်ႇတႃႇၼႃႈႁိူၼ်းမူၼ်း ဢၼ်ၼႆႉလၢၼ်လုၵ်ႈၸၢႆးဢိူၺ်း ႁႄႉဝႃႈမီးပိင်ႇၺႃႇၺၢၼ်ႇ ၵိုၵ်းႁၵ်ႉၵိုၵ်းတူဝ်ၼႃႈလုၵ်ႈၼႃႈ။ ၵမ်းၼႆႉ ၶႃႈတေၶိုၼ်းၽွႆးလွႆးလွႆးလႄႈၼႃႈ ပုၵ်ႉၼိုင်ႈဢိၵ်ႇထႅင်ႈၵပ်းသွင် တွၼ်ႈတႃႇပီႈၼွင်ႉ ၸၢမ်းပႂ်ႉထွမ်ႇတႃႇတၢင်းၼႃႈတၢင်းလင် မီးဝႆႉပၢၼ်ႁဝ်းသွင် ဢၼ်ၼႆႉ ၸၢမ်းပႂ်ႉယိၼ်းထွမ်ႇသေၵမ်း။ ၵူၺ်းၵႃႈ ပီႈၼွင်ႉဢမျႃးၵႃႈတင်းသဵင်ႈၼႃႈယႃႇ ႁႃပေသမ်ႉလိုမ်း တွၼ်ႈႁဵၼ်းတွၼ်ႈႁဵၼ်း ၵူဝ်လႄႈၼမ်ႉၼႃႈယၢမ်း ၸပ်းၵၢၼ်ၶေႃႁႅင်ႈ သႅပ်ႇလႅတ်ႇ ၶွင်ပိူဝ်ႈလၢၼ်ၶႃႈ ၸၢႆးမၼ်းတၢၵ်ႇလႅတ်ႇ ၸၢႆးမၼ်းတႅတ်ႇ တႅတ်ႇ ၸူးလႄႈၼေႃႈ မီးၼႃႈဢဵတ်းလူယူႇယူႇ ႁႅင်းၼေႃႈ။ ၵမ်းၼႆႉ တွၼ်ႈၼိုင်ႈတႄႉၼႃႈ တွၼ်ႈၼိုင်ႈတႄႉၼႃႈ ၶႃႈတေယွၼ်းၽၢၵ်ႇဝႃႈ ပၼ်ၶေႃႈၵႂၢမ်းၸပ်းတၢမ်ၵေႃႈၼေႃႈ ႁႂ်ႈယႃႇလႆႈထူပ်းလွင်ႈတၢင်းၶီ ၵွႆးၵႃႈ မီးၸပ်းလွင်ႈတၢင်းလီ ဢၼ်ၼႆႉထူပ်းသူသေၵမ်း။ သင်ဝႃႈ မိူဝ်ႈထိုင်ၵေႃႈထိုင်ၵဝ်ႈ မိူဝ်ႈၶဝ်ႈၵေႃႈၶဝ်ႈသူႇ တီႈယူႇထုင်ႉပွတ်းတွၼ်ႈ ဢိူင်ႇသေလႄႈ မိူင်းလဵၼ်း ဢၼ်ၼႆႉ ပွတ်းတွၼ်ႈၵုင်းထဵပ်ႈ ပွင်ၵေႃႈၼေႃႈ ပၢင်ပူတ်းထွင် ၸိုဝ်ႈၼၢမ်မီးဝႃႈ ဢၼ်ၼႆႉ ၶွင်ပိူဝ်ႈၶဝ် သမ်ႉမႃးၵူပ်းမႃးၵူႈမႃးတႄႇ ပဵၼ်ၼႃႈႁိူၼ်းမိူဝ်ႈၽွင်း ၶႃႈၸၢႆးၵေႃႈ တၵ်းဢႅပ်ႇတႄႇ ၶေႃႈလွင်ႈၼမ်ႉၵၢမ်ႇ ၸပ်းတၢမ်ဢွၼ်ႇမၢႆ တွၼ်ႈၸူးပီႈၼွင်ႉ ၸိုင်ႁႂ်ႈၶႄႇၵၼ်ၼေႃႈ။ ၼႆႉၼႃႇ ယၢမ်းဢၼ်ပီႈၵဝ်မႃးတႄႉၼႃႇ ႁႂ်ႈပေႃးလႆႈၸႂ်ၵၢင်ၽႄၼႃႇ၊ ယၢမ်းဢၼ်ပီႈၵဝ်ၶိုၼ်းမိူဝ်းတႄႉ ပေႃးလႆႈတၢင်းၼႄၵေႃႈ ဢီႈလွင်ႈတၢင်းဢၢႆဢိူဝ်ႈ။ လွင်ႈတၢင်းယၢပ်ႇတုၵ်ႉ ၽူႈမႆႈမဵဝ်းၸႃႉ ၶီႈၶႆႈဝတ်ႉဢၢၼ်ႇ ဢၼ်ၸႃႉၸႂ်ၼႆႉ ပဵၼ်ၸဝ်ႈၶိုၼ်ႈႁေႃၶႆႈ ပေႃးတၼ်းတေတၢႆ ဢၼ်ၼႆႉဢေႃႈ ယႃႇပၼ် တွၼ်ႈယေႃးၵႃႇ ၸႃႉၼိၵ်ႈမႆႈႁူဝ်ၶိုၼ်ႈႁေႃၶႆႈ ပႆႁူဝ်ၸီႇ ဢၼ်ၼႆႉ ၸၢႆးၶႃႈယွၼ်းႁႂ်ႈပေႃးလႆႈပူတ်း ႁႂ်ႈလူတ်းသၢင်ႈသေ ယႃႇငၢပ်ႈလွႆးတူဝ်လူင်ဢေႃႈၼႃႇ။ ၵမ်း မႂ်ႇၶႃႈတႄႉ ယွၼ်းထၢမ်ထိုင်ထွင်ၼၼ်ႉၼႃႇ ပီႈမွင်ၵေႃႉၼေႃႈ ထုင်ႉမိူင်းယႃႇၼေႃႈ။ ၸႂ်သင်ၶႃႈတႄႉ လႆႈမီးၶေႃႈၵႂၢမ်းဢၼ်ဝၼ်း တွၼ်ႈၸွႆႈပဵၼ်လုၵ်ႈလေႃးလၢၼ် ဢၼ်ၼႆႉ ၶုၼ်ပီႈမႃးဝတ်ႉပွတ်း လပ်းတိူင်းထုင်ႉမိူင်းၼႆႉ ဢိူဝ်ႈၼေႃႈ မၼ်းၸဝ်ႈလီ။ 2 ဝၼ်းၼႆႉတႄႉၼႃႇ ယၢမ်းၶိင်ႇပီႈၵေႃႈဝတ်ႉမႃးယဝ်ႉ ယၢမ်းၶိင်ႇတႄႉလႆႈၶိုၼ်းမိူဝ်း ဢၼ်ၼႆႉၸၢႆးၶႃႈတၢမ်တွင်းၸူးၵွၼ်ႇၵွၼ်ႇ ၵမ်းၼႆႉတႄႉလႆႈၶိုၼ်းသွၼ်ပၼ်ၼမ်ႉၸေႃးၸႂ်ၵၼ်ၵႃႈၼေႃႈ။ ဢၼ်ၼႆႉတႄႉၼႃႇ ၶဝ်ပဵၼ်တႃႇၼသီႇလဝ်ႈၽႃႇဝၼႃႇဝႃႈ တေဝႃႈဢမ်ႇႁူႉၶႄႇၶႄႇၵေႃႈ ပေႃးပဵၼ်ၸေးလေးၼေႃႈ။ ဢလူဝ်ႇတင်ႈ ဢၼ်ပိူၼ်ႈတေမႃးၼႄတႄႉ ၶႅပ်ႇႁွတ်ႈ ထႅၵ်ႈၶျွတ်ႈလႄႈ ပႃးသင်ယဝ်ႉ။ ဢၼ်ၼႆႉ ပေႃးတႃႇလွင်ႈလတ်းပႃႇၶဝ်ႈထိူၼ်ႇတႄႉ ဢမ်ႇလႆႈမီးလွင်ႈမဝ်ၵၢင်ႇ ပေႃးတႃႇသိၼ်သီႇလႁႃႈသဵၼ်ႈ ယုပ်ႈၵႃႈၵၼ်မူတ်း။ သင်ဝႃႈၸၢႆးသၢင်ႇလၢၼ်ၼိုင်ႈ ၶႃႈၼႆႉၵေႃႈ ဝႃႈယွၼ်းပိုင်ႈသူးပိုင်ႈၵႃႈမၼ်းဢဝ် ႁူၶဝ်ႈမႃးၽူတ်းတမ်း ပျႃးပျႃးလၢတ်ႈမႃးလႄႈ ၸင်ႇႁႂ်ႈပေႃးလႆႈမီးသူၺ်ႇတီႈဢွင်ႇ ပွင်ၵွင်ႈပျွင်းလၼ်ႇၼွင်ႉ ၼႆတႄႉ ႁဵတ်းတေႃႇၵေႃႈယႃႇပဵၼ်တေႃႇ ႁဵတ်းလႅၼ်ၵေႃႈယႃႇပဵၼ်လႅၼ် ၵႂၢမ်းလႅၼ်ၼႆႉယႃႇပိတ်း ၼႆၼႆႉ ပေႃးပဵၼ်တၢင်းမႆႈသမ်ႉလူဝ်ႇလႄႈ ၽႃႈဝႅင်ႁဵတ်းဢဝ်ၵၢၼ်မၼ်းလဝ်ႈ ပေႃးပဵၼ်ၵႂၢမ်းသၢင်ႇ ၶႃႈၸၢႆးသၢင်ႇသူလႄႈ တၢင်းႁဝ်းဢၼ်ၼႆႉ ယွၼ်းပိုင်ႈၸူပ်းပိုင်ႈၵႂၢမ်း ၶေႃႈယႂ်ႇယႂ်ႇ ၶေႃႈမႂ်ႇမႂ်ႇ တေလၢတ်ႈၸူးၼႆႉ ၸင်ႇႁႂ်ႈပေႃးလႆႈမီးၼမ်ႉၼၵ်း ၵႃႈၼၵ်းၶၼ်လူၺ်ႈ။ ဢၼ်ၼႆႉတႄႉၼႃႇ တေပဵၼ်ၵေႃႉလဵဝ်တႄႉၼႃႇ ပႂ်ႉထႃႈတၢင်းလင် ယႃႇပေၼႅတ်ႈၵွင်ႈၶိုၼ်းမိူဝ်းၼႃႈ ၸူမ်သိူဝ်ပႂ်ႉထွမ်ႇၵွၼ်ႇ မေႃပေႃႉၵႂၢမ်းလၼ်ႇၼေႃႈ။ ၵႂၢမ်းၶႃႈၸၢႆးသၢင်ႇၼႆႉ မၼ်းၵႅၼ်ႇမီးၵႃႈမီးၶၼ် ပေႃးဝႃႈသူပီႈလေႃးၼွင်ႉၸမ် ပႆငိၼ်းၶႃႈပေႉ ၶႃႈပေႉဝႃႈၼႆတႄႉ ဢႅပ်ႇၶႄႇလႄႈ သူမင်ႇၵလႃႇ မိူဝ်ႈပွၵ်ႈပၼ်ၶႄႇ ၼၼ်ႉၼႃႇ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉတႄႉ လၢတ်ႈယူႇၵေႃႈပႆႇၸၢင်ႈ ႁၢင်ႈၵေႃႈပႆႇၸၢင်ႈ ထိုင်ဝႃႈၶိုင်ပေႃးၵေႃႈပႆႇၸၢင်ႈသႂ်ႇယႃႈ ႁႃတႃလၵ်းတူၺ်းၸေး ဢၼ်ၼႆႉမီးတီႈဝႃႈတီႈၼႆႈတႄႉၼေႃႈ ၶႃႈပေႃးၶႂ်ႈတွင်းပၢၼ်ႇသူၸဝ်ႈတင်းသဵင်ႈတင်းၼမ်ၼွင်ႉဢေႃႈ။ ၽိတ်းသင် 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 ၸဵမ်ၼႃႇ။ ၼႆႉတႄႉ ၵူၼ်းထွမ်ႇၵေႃႈ ၸိုင်ႁႂ်ႈပျေႃႇ ၵူၼ်းၵျေႃႇႁဵတ်းၶေႃႈၸူပ်းလႄႈၵမ်း လႄႈတမ်းပူႇဝႃႇၸႃႇ ၸိုင်ႁႂ်ႈၶႅမ်ႉၸႃႇသူလႅဝ် လႅဝ်ယႃႇပေႁႂ်ႈၽိတ်းၶမ်ၼေႃႈ။ မႃးလႆႈမူတ်းတူၺ်း။ ဢၼ်ၼႆႉ ၸၢမ်းပႆမၢႆမတ်ႉတွင်း မိူဝ်ႈၽွင်းတေႃႈလဵဝ်ၼႆႉ မီးဝႆႉဝၼ်းၼိုင်ႈ တိုၵ်ႉလဵဝ်တိင်ႇတိဝ်ႉ ၼၼ်ႉၼႃႇၼႃႇ။ ႁႃလႄႈ ၸင်ႇဝႃႈ ၼႆတႄႉ ယိင်းၵျေႃႇတႄႉၼင်ႇဝႃႈ ၸၢႆးၶႃႈ ပေႃးလႆႈႁႃၶဝ်ၸွမ်းၶိဝ်း ဢၼ်ၼႆႉ ၶုၼ်ပီႈၶမ်း ပိူၼ်ႈမွင်ဝၢင်း ႁႃလိူဝ်ဝၢင်းပွင်မႃး တႃႇလီၶႂ်ႈၸူး ၶဝ်ငိုၼ်းပူၵ်းတမ်း ၶဝ်ၶမ်းၶဝ်မႃးၽွင် ထိုင်ၼႃႈၽိူၼ်ၼႃႈႁိူၼ်း ၶႃႈၸၢႆးပႂ်ႉတိူၼ်တႃၸွႆႈ ၸွႆႈႁႃၼွင်ႉ ၼေႃႈ။ ၽူႈတႄႉႁူႉယူႇဝႃႈ တိုၼ်းမီးတႄႉတႄႉၼႃႇ ၵူၺ်းၵႃႈ ဝၢင်းၼိုင်ႈမႃးသုၼ်သၢမ်တူဝ် ဢမ်ႇၼၼ်ၵေႃႈ ပဵၼ်ႁႃႈမႃးသုၼ်သၢမ်တူဝ် ဢၼ်ၼႆႉၸၢႆးတႄႉ တႄႉပႆမၢႆမၢတ်ႈတွင်း မိူဝ်ႈၽွင်းၼၼ်ႉၼႆႉၵေႃႈ ပဵၼ်ၼိုင်ႈမႃးသုၼ်သွင်ၸွႆႈ။ ႁႄႇလူဝ်ႇ။ ဢၼ်ၼႆႉတႄႉ မၼ်းၵေႃႈ တိုၼ်းၵျႃႉပဵၼ်သေ ပုင်ႇႁၢင်ႈ ပုင်ႇႁၢင်ႈၶမ်းၸဝ်ႈၽႃႉ ယဵပ်ႇၵႂၢမ်းဝႃႈ ၵႂၢမ်းလွမ်တိုၵ်းဝႆႉတဵမ်တၢင်း ဢၼ်ၼႆႉ မိူဝ်းႁွတ်ႈၵႃႇလႄႇ တေတိူင်းထုင်ႉမိူင်းၵႃႇလႄႇၵေႃႈ ၸဝ်ႈၵူႈၶုၼ်ၽႃႉႁဝ်း ၸၢႆႇပၼ်ပိူၼ်ႈ ပေႃးဝႃႈဢဝ်လႄႈၸၢႆး ၶဝ်ႈမုၼ်းဢၼ်မီးဝႆႉတၢင်းၼႃႈတၢင်းလင် ႁဵတ်းၼႆဝႃႈဢေႃႈ။ ဢႃးလူဝ်း မၼ်းဝႃႈတႄႉၼၼ်ႉမႃး။ ဝေႇလႃႇထူပ်းတႄႉၵေႃႈမႃး ၼႆတႄႉ ၶဝ်ဝႃႈပဵၼ်ၸေးၸွႆႈတီႈမွၵ်ႇဢွင်ႇဝႃႈ လၢတ်ႈပျွင်ႇၵေႃႉၼေႃႈ တႄႉၸႂ်လၢတ်ႈႁႂ်ႈတွင်းၵႆႉ ပေႃးလႆႈမိူဝ်းသူႇၵိၼ်ၶဝ်ႈၽၵ်းဝၢၼ်ၼေႃႈ။ လူဝ်ႇဝႃႈၼၼ်ၼႃႇ။ ၶမ်ႈၼႃႈ ဝၼ်းၼႆႉၵေႃႈ ပဵၼ်ၵေႃႉႁဵတ်းၵၢၼ်လၢၼ်ၶႃႈၼႆႉၵေႃႈ ပဵၼ်ၵေႃႉႁဵတ်းၵၢၼ် ဢၼ်တွၼ်ႈဝၼ်းၼႆႉၼႆႉ တႄႉယွၼ်းတွၼ်ႈသူးတွၼ်ႈသူးသင် ၶုၼ်ၼႃးၵဝ်ၸႃႉ။ ယေး ၼႆ။ ႁႂ်ႈလိူဝ်မႃးတႄႉၼင်ႇဝႃႈ ၶႅပ်းတူၺ်းမႃးတႃႇသၢမ်ဝၢင်း ၸၢႆးၽေးလီ ဢၢမ်းၵမ်းမႆႈ ယွၼ်းပိုင်ႈသူပ်းပိုင်ႈၵႂၢမ်း ၶေႃႈလႅင်းၵႃႈဝႃႈ ၸၢမ်ယွၼ်းတွၼ်ႈၸူးၼႃႈတၢင်းဢႃႇလူင်ဢေႃႈ။ သမ်ႉမႃးလႅင်းၼၼ်ႉ။ မိူဝ်ႈၵႆႈတႄႉ ပဵၼ်သေၵမ်းယွင်ၵမ်းယွင်ၼႃႇ ၵမ်းမႆႈတႄႉ ထိုင်မႃးယဝ်ႉ ၸႂ်ၶေႃပဵၵ်ႉယၢၼ်ႇ ၵျႃႉတႃႇၼႃႈၼႆႉၵေႃႈ ၸိုင်ပဵၵ်ႉယၢၼ်ႇၸိုၼ်ႈဝႃႈ ဢလူဝ်း ႁူဝ်ၶႆႈဢူၵ်းၶိုၼ်ႈ ၽူႈပၢင်သၢႆဝႃႈယဝ်ႉ ၵူၺ်းၼႃႇ ပႅတ်ႈတၢင်းတုၵ်ႉဢိၵ်ႇ တႅင်ႈတၢင်းဢၢႆ ဢၼ်ၼႂ်းၸႂ်သင်ႇတေၽွၼ်း။ ဢိူဝ်ႈ လွႆး ၵူၼ်းႁဝ်း။ သင်ဝႃႈ သင်ဝႃႈ ႁဵတ်းပဵၼ်ၼႃႈႁိူၼ်းၵေႇလေႇဝႃႈ ၼႃႈတေပုၵ်းတင်ႈဝႆႉတၢင်းႁၢင်ႈ ပဵၼ်ၼႃႈႁိူၼ်းပွႆး ဢၼ်ၼႆႉမီးဝႆႉတၢင်းၼႃႈသီႇၽၢႆႇ ဝၢႆႇတူၺ်းပႃးလႄႈၵေႃႈ ၸင်ႇႁႂ်ႈမီးလၢပ်ႈငိုၼ်းလၢပ်ႈၶမ်း ၶဝ်ႈမႃးသူႇယူႇၸမ်ၶၢင်ႈၶၢင်ႈၼမ်ၼႄႇ။ ဢၼ်ၼႆႉတႄႉၼႃႇ ၵမ်းတႄႉၵေႃႈ ၶႃႈၸွင်ႇၸႃႉယင် ၵႃႇလႃႇတွၼ်းၸူးလတ်းသူ ပီႈၼွင်ႉတၢင်ႇၼမ် ဢၼ်ၼႆႉယွၼ်းလတ်းၸူးၼႃႈ ထႅင်ႈပွတ်းတွၼ်ႈဢိတ်းဢွၼ်ႇသေၵမ်း။ ဢၼ်ၼႆႉသုတ်းၵႂႃႇၵႃႈၼႆႉၼိုင်ႈၼႆႉ တႄႉၸႂ်ၶႃႈပႆႇဝႃႈၼေႃႈ။ ၵမ်းၵွၼ်ႇၵႃႈ ပေႃးဝႃႈတူၵ်းတွၼ်းၸူးယဝ်ႉ မူတ်းၵႂႃႇသေၵမ်း။ ဢၼ်ၼႆႉၸႂ်ၶႃႈ ၸွင်ႇတူၺ်းၶိုၼ်းမႃး ၵႃႇလႃႇပၼ်ပီႈၼွင်ႉ မႃးႁပ်ႉဢဝ်ႁူမ်ႈႁွမ်း ႁႂ်ႈပေႃးလႆႈၸွမ်းၵူႈၽဵင်ႇၽဵင်ႇ။ သႃႇထု သႃႇထုယေႃး။ ယိူဝ်ႈမိူၼ်မႃးဝႆႉ လေႃးတၢင်ႇပႃးၼႃႈၵွၵ်း ႁူဝ်လွင်ႈဢိူၺ်း။ ၼႂ်းတႄႉၸၢႆးသၢင်ႇၸိုဝ်ႈဝႃႈၼေႃႈ။ ၶႃႈလႄႈ ၼၼ်ႉဝႃႈ ၼႂ်းတႄႉၸၢႆးသၢင်ႇၸိုဝ်ႈ မီးတိုၼ်းဢမီႇ တေတၢင်းဢလၢင်းလႆႈမႃး ၶဝ်ႈပွင်ၵေႃႈ ၼွၼ်းလပ်းဝၢင်း ပွၵ်ႈၼွၼ်းပဵင်းဝႆႉၶၢမ်ႇယဝ်ႉ။ ၸင်ႇဝႃႈ ၵမ်းၼႆႉ ၶႃႈၵေႃႈ ၸူမ်းၼႃႇတႄႉ ပတ်ႉတလိူဝ် ဢၼ်ၼႆႉ ၸၢႆးၸိုဝ်ႈႁဝ်း ၶႅမ်ႉယႃႉယင်ႇပၼ် ၵေႃႉၸၢႆးလိင်ႇ ပဵၼ်ၵေႃႉပဵၼ်သေႁဵတ်းၼႆၼေႃႈ ၵေႃႉၼေႃႈ။ ဢၼ်ၼႆႉတႄႉ ၵႂၢမ်းမင်ႇၵလႃႇ ႁူႉတီႈၵၢမ်ႇၵၢတ်ႇ ဝႆႉလိုၼ်းတႄႉ တိုၼ်းလၢတ်ႈ ၽူႈမႅင်ႇ ၶႅၼ်းတေႃႇတွင်းမၢႆဢေႃႈ။ ဢၼ်ၼႆႉတႄႉ ပႆယွၼ်းတွၼ်းၸူး တုၵ်ႉပုၵ်ႉ တွႆႇၼိုင်ႈတွႆႇသွင် ပွင်လတ်းၸူးထႅင်ႈ ဢေႇ ပီႈၸေႇ သၢင်ႇပွတ်း တွၼ်းၸမ်ႁဝ်း ၼႆႉတႄႉ ၶႃႈပဵၼ်ငိုၼ်းၸၢႆႇ ဢီႇမၢၵ်ႇၽူဝ် တူဝ်ၶူဝ်ၶႃႈ ယွၼ်းပိုင်ႈသူတႄႉၼင်ႇဝႃႈ ၸိုင်ႁႂ်ႈပေႃးလႆႈပဵၼ်ၵႃႈသၢႆၼမ်ႉမၼ်းလူတ်ႉ သင်ႇၵေႇ တေပွတ်း ၸွၼ်ႇပွတ်း ၼႆသေလႄႈ မိူဝ်ႈပွင်ၽႅဝ်တီႈႁဝ်းသဝ်း ထိုင်ၼႃႈၵၢၼ်ၼႃႈငၢၼ်းယဝ်ႉ ၸႂ်ၵေႃႈႁဵတ်းဝႃႈ ဢူဝ်း ပီႈၸေႇ ပီႈၸေႇ သင်ၶဝ်ၶႃႈမႃးယိုၼ်ႈပၼ်ၼႆ ပေႃးလႆႈတူၺ်းႁၼ်လူၺ်ႈ ႁႄႉၼေႃႈ။ ဢၼ်ပီႈၸေႇလႄႈ ၼႃႈပႆလႆႈၶွၵ်ႈထူင်ၵူမ်ႈၸႂ်ဝႃႈ ၵွပ်ႈပိူဝ်ႈဝၢင်းလူင်မၼ်းၵိမ်းမႃးၼႃႇ တေလႆႈၵႂႃႇလႅၵ်ႈၽႂ်သေ ၸွမ်းႁိမ်း ႁႂ်ႈပေႃးလႆႈပဵၼ်ဝႆႉၶႅပ်းဝႆႉၶႅပ်းဝၢင်းၼေႃႈ။ ပေႃးတႃႇ 20 လႄႈ လဵၼ်ႇၼိုင်ႈ 11 ဝၢတ်ႇၼႆႉ မၼ်းပိူင်ၶဝ်ႈမႃးသၢင်ႈၶပ်းတီႈၵွင်ထူင် ဢၼ်ၼႆႉၸိုင် ပႄႉၵႄႈၼႃႇတႄႉၼင်ႇဝႃႈ မႃးၸူႉသေလႄႈ မႃးပွင်ႁႃလိူၵ်ႈၶႅပ်းလူၺ်ႈ မႂ်ႇၸႂ်ယဝ်ႉ။ ဢဝ်ပႆဢွၼ်တႃႇတၢင်းၵေႃႈၼေႃႈ ၶႂ်ႈႁဵတ်းဢလၢင်း ၵႄႇပဵၼ်ၵေႃႉပဵၼ်သေၼႃႇၼေႃႈ။ ၼႆတႄႉၼႃႇ ဢမ်ႇၸႂ်ႈဝႃႈ ဢမ်ႇလႆႈၵႂၢမ်းမင်ႇၵလႃႇ ၶႃႈၵႂႃႇယဝ်ႉ ဢမ်ႇလွတ်ႈႁၢမ်ႈလၢႆဢေႃႈ။ ၶႃႈပၼ်ႁႂ်ႈပေႃႈပႄႉၸေႇ ပႄႉၸေႇ ဢဝ်ၸေႇလႄႈ ၶိုၼ်းႁပ်ႉတုင်းမင်ႇၵလႃႇ ၸၢႆးၵေႃႈတေၽၢႆႇ ၸဝ်ႈဝႃႈ ထွမ်ႇၵႂႃႇတႄႉၼင်ႇဝႃႈ ထွမ်ႇႁႂ်ႈယိၼ်းၵျေႃႇၵၼ် ႁႂ်ႈလွႆးလွႆး ဢဝ်လုၵ်ႈၵၼ်ၼႆႉ တေပႆယိၼ်းထွမ်ႇ ယႃႇယူႇယွမ်း မူၵ်းၸႂ်မူၵ်းၼိူဝ်ႉ မိူဝ်ႈၵႆႈတႄႉၼႃႇ ပီႈၶိၼ်မွင်ၵေႃႈ ၼေႃႈ ထုင်ႉမိူင်းၵၢဝ်ႇ ဢၼ်ၼႆႉ ယိပ်းဝႆႉပဵင်းဝႆႉသေလႄႈ မႃးၽဝ်ၼႂ်းၵဵပ်းၽိူၼ်ၶမ်း ၸူမ်းၼႃႇတႄႉၼင်ႇဝႃႈ မႃးၶႃႈၼွပ်ႇယိုၼ်ႈငိုၼ်းတမ်း ဢၼ်ၼႆႉ ၸူမ်းဝႃႈၸူမ်းတႄႉၼင်ႇၵဝ်ႇ တေႁူႉတိုၼ်းလႆႈ ၵႂၢမ်းမင်ႇၵလႃႇ မဝ်ႇမီးတီႈႁၢမ်ႈလၢႆလူင်။ ၵမ်းၼႆႉ မီးသေတႆးၵေႃႈ လဝ်ႈပၢၼ်ဢဵၼ်ဢၢၼ်းၵေႃႈၼေႃႈ သမ်ႉယူႇဝႆႉၼႂ်းလၢၼ်ႉဢႃႁၢၼ်ၼေႃႈ။ ႁၼ်ၼႃႈမၼ်း ၵႅပ်ႈၼိုင်ႈၵမ်းၵေႃႈၼေႃႈ ၶႂ်ႈယွၼ်းၶဝ်ႈၵူႈတူၵ်းသူတႃႇလၢႆတူၺ်း။ မၼ်းႁူႉၼႃႇ ပဵၼ်ၼႆ။ ၼႆတႄႉ ၶဝ်ဝႃႈ မၢၵ်ႇတႃၸၢႆးၽၢႆႇဝၢႆႇဢိူၼ်းၵေႃႈၼေႃႈ လွတ်ႈၸိုၼ်ႈၵႂႃႇ ပဵၼ်ပုၵ်ႉပဵၼ်ယွႆး ဢၼ်ၼႆႉ ၸၢမ်းပႆမၢႆမၢတ်ႈၸူးလူး။ ႁဵတ်းဝႃႈ ၶုၼ်ပေႃႈလဵင်ႉသထေး ပဵၼ်ၸႂ်ဢုၵ်ႉၸႃႇလိူင်ႇၶဝ်တႄႉတႄႉ ၶဝ်ႁူႉမႃးတီႈၼႂ်း ပုၵ်ႉထွင်ႇလႃႈၶွင် တီႈၼင်ႇၵဝ်ႇ ဢဝ်ၶဝ်ႈမႃးၶႅၼ်းၼႂ်းၽိူၼ် ႁဵတ်းဝႃႈၼႆ ဢေႃႈၼေႃႈ။ မၼ်းဝႃႈၼၼ်ႉလႄႈ မႃးထႅင်ႈ။ ႁဵတ်းၼၼ်ၵႂႃႇ မေႃႈၵမ်းၼႆႉဢေႃႈၼႃႇ မိူဝ်ႈၵႆႈဝၢၵ်ႈယူႇတၢၼ်ႇတၢၼ်ႇ ဢမ်ႇႁၼ်ပေႃးမၢၼ်ႇ တႄႉၼင်ႇဝႃႈ ၵမ်းၼႆႉ ၵၢမ်ႇၵႃႈၽူႈၶုင်ဝႃႈ မီးသုၼ်ႇ တႄႉၼင်ႇဝႃႈ ၵိုင်ႇဢၢပ်ႈမီးလၢပ်ႈမီးမုၼ်ယဝ်ႉ။ ဢၼ်ၼႆႉ ၸူမ်းဝႃႈၸူမ်းယဝ်ႉ လၢတ်ႈလူမ်ၵေႃႈမီး ဢီးၶဝ်ႈငိုၼ်းၶဝ်ႈပွၼ်ႇမႃးၶႃႈၼႆႉၼေႃႈ။ သမ်ႉဝႃႈ ၵေႃႉလႂ် ၵေႃႉလႂ်ၵေႃႈ ၶေႃမႃးၶပ်ႉၵွင်ပွင် ၽုင်ၶဝ်ႈမႃးၶျႃႉၸၢႆးၵေႃႈၼေႃႈ ႁၢတ်ႇႁၢႆတႄႉ ၸူမ်းဝႃႈၸူမ်းတႄႉ တိုၼ်းဝႃႈဢမ်ႇၶႂႃႇ တေလႆႈၶိုၼ်းၼေႃႈ ၼႃႈၵႂၢမ်းမင်ႇၵလႃႇ တိုၼ်းႁူႉၵိုၵ်းႁၢင်ႈၵိုၵ်းတူဝ်ယူႇၼႃႈ။ ၸဝ်ႈဝႃႈ ပေႃးပဵၼ်မေႃၵႂၢမ်းၼႆၼႃႇ ၽူႈလႂ်ၽႂ်ၸႂ်မေႃဝႃႈ ပေႃးလႆႈၶျႃႉၸႂ်လႆႈသူင်ႇ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈၵၢမ်ႇၵႃႈ ၽုင်ၼၼ်ႉ တေလႆႈမီးပဵၼ်ၸႅတ်ႈလႆႈၶၢမ်ႇၸၢမ်ႇဝႃႈ ပေႃးလႆႈၶျႃႉမေႃၵႂၢမ်းၸၢတ်ႈၼႆႉၼႃႇ ၸၢတ်ႈၼႃႈတေလႆႈၶိုၼ်ႈၶၢမ်ႇပဵၼ်ပေႃႈႁဵတ်းၼႆၼေႃႈ။ မိူၼ်ၼင်ႇၸဝ်ႈၶုၼ်ပိၺ်ႇၺႃႇ သီႇၼင်ႇဝႃႈ သဝ်းတီႈၼႂ်းဝတ်ႉၵျွင်းဝတ်ႉႁွင်ႈဝိႁႃႇလူင်ၶဝ်ၼႆႉၼေႃႈ ပေႃးဝႃႈဢွင်ႇလိၵ်ႈလၢႆး မီးၶပ်ႉၽၢႆႇတႃႇပဵၼ်ပွင် ဢၼ်ၼၼ်ႉ ပိူၼ်ႈႁဵတ်းတူၼ်ႈငိုၼ်းတူၼ်ႈၶမ်း ႁပ်ႉတၢၼ်းၵေႃႈၼေႃႈ ၵူမ်ႈၵၢၼ်ငွပ်ႈသႃႇၸူး သွင်ဢၼ်ၼႆႉၵေႃႈ ပေႃးပဵၼ်မေႃၵႂၢမ်း သင်ၸိူင်ႉၼင်ႇၶႃႈၸၢႆးၼႆႉ ၽႂ်လႆႈမႃးမႅင်ပၼ်ၶေႃႈတူၵ်းသူၼႆၵေႃႈ တိုၼ်းႁူႉႁၼ်ဝႃႈ ပဵၼ်ပေႃႈမေႃၼမ်ႉၵႂၢမ်း ၸၢတ်ႈတၢင်းလင် တႃႇၵၢႆႇမိူၼ်ၸိူင်ႉၸၢႆးလၢၼ် ပဵၼ်ၵေႃႉႁတ်းႁၢၼ်ယူႇယူႇဢေႃႈၼေႃႈ။ ၼႆတႄႉ ၽူႈလႂ်ယိၼ်းထွမ်ႇၵေႃႈ ၸၢမ်းပႆမႃးၸွမ်းပၼ်တီႈၼိူဝ်ၽိူၼ်ဢေႃႈ။ ယွၼ်းပိုင်ႈသူၵေႃႈၼေႃႈ လၢတ်ႈၸူးတႃႇလၢႆပၢႆး ၸဝ်ႈဝႃႈ ၶမ်ႈၼႆႉတႄႉ ဢၼ်ဢဝ်ႁႂ်ႈမူၼ်ႈႁႂ်ႈၵျေႃႇ ႁႂ်ႈတေႃႇတႄႉၼင်ႇဝႃႈ ၵႂၢမ်းပီႈထႆး ဢၼ်ၶဝ်ဝႃႈ ႁဵတ်းသပၢႆးသပၢႆးပၢႆး ဢၼ်တွၼ်ႈႁဝ်းတႄႉ ယိၼ်းၵျေႃႇၼၼ်ႉၼႃႇ။ သႃႇဝႃႈ သႃႇႁၼ်ပီႈလူင်ၼွင်ႉမႃး ယိုၼ်ႈၸူးတွၼ်ႈသူ ၶျႃႉဝၢင်းတွၼ်ႈၼိူဝ်ၽိူၼ်ၼွင်ႉၼႆႉ။ ၼၼ်ႉ ၼၼ်ႉ ၼၼ်ႉ။ ၼၼ်ႉတႄႉ ပေႃးဝႃႈ ဢမ်ႇလႆႈမီးသေ ၽူႈလႂ်ၽႂ်လႂ် မႃးၸူးတႄႉၼႃႇ ၶႃႈတေၶိုၼ်းၶူးလၢတ်ႈၸူး မင်ႇၵလႃႇသေ ၶျႃႉၵႂၢမ်းတွၼ်ႈလုၵ်ႈၶၢၼ် ဢၼ်ၼႆႉတႄႉ လႆႈၶိုၼ်းတွၼ်ႈၸူး ၶေႃႈသူ မင်ႇၵလႃႇသေ ႁႂ်ႈၶႅမ်ႉၶျႃႉလီပေႃး သင်ဝႃႈ ၵူႈၵေႃႉၵေႃႉၶႃႈၼႃႇ ၸဵမ်မၼ်းယႃႇၶဵဝ်ယႃႇဢူၼ်ႈၼႃႇ ႁႂ်ႈမူၼ်ႈသိူဝ်းဢသၢၵ်ႈ တၢင်းၵႂႃႇၶပ်ႉၸႅၼ်ႇဝႃႈ ၶီႇသေလိင်ႇပဵၼ်ၵေႃႈ ယႃႇပေႁႂ်ႈတူၵ်းၶဝ်ႈမွၵ်ႈ တီႈၼႂ်းတူင်ႇၼႃး ဝႃႈၼႆၵေႃႈ ၸင်ႇႁႂ်ႈပေႃးၵျေႃႇၵၼ် မူၼ်ႈသိူဝ်းလူၼ်ႉ ဢၼ်ၵူႈၵေႃႉၵူႈၵူၼ်း ၶျႃႉဝၢင်းယိုၼ်ႈမႃးၼႆႉ ၸင်ႇႁႂ်ႈပေႃးလႆႈမီးလွင်ႈငိုၼ်းလွင်ႈၶမ်း ၶပ်ႉတမ်းပုင်ႇတႃႇလႃႇ ၸင်ႇႁႂ်ႈပေႃးလႆႈမီးလွင်ႈၶႅမ်ႉၶျႃႉ ယႃႇပေႁႂ်ႈမီးလႆႈႁူဝ်ၶိုၼ်ႈဝတ်ႉဢႃႇၼွင်ႇၼေႃႈ။ တႄႉၼေႃႈ ၸႃႉၸိုဝ်ႈၸဝ်ႈ ၶျႃႉပၼ်ၸၢႆးမႃးၼႆႉၼႃႇ ၶႃႈတေပျႃးပျႃးမင်ႇၵလႃႇ ၸဵမ်ၼႃႈႁိူၼ်းၼႃႈယေးၼႆႉ ၸင်ႇႁႂ်ႈပေႃးလႆႈမီး ႁီႈပွၵ်ႉၶႄႇမွၵ်ႇသၢမ်ၶမ်း သမ်ႉဝႃႈ တေၵႂႃႇလူႇတၢၼ်းၵၢၼ်ၵျွင်း ဝႃႈၼႆၵေႃႈ ၵႂႃႇၶိုၼ်ႈၵၢၼ်း ၵႂႃႇၼိူဝ်လမ်းပိတ်ႉ ၶူဝ်ပၢၼ်မွၵ်ႇသေလႄႈ မႃးဝႆႈမႃးသႃလူးဢေႃႈၼေႃႈ။ တူၺ်းလူယၵ်ႉ တူၺ်းပႃႈၼႃႈပႃႈႁိူၼ်း ဝႃႈၼႆၵေႃႈ ဢေႃႈ ယၵ်ႉၽၢႆႇၼႃႈၸၢၼ်းၵေႃႈ ၸင်ႇႁႂ်ႈမီးသဵင်ၽုတ်းၽုတ်းပၼ်မႃး။ တူၺ်းလူယၵ်ႉ တူၺ်းပႃႈဢွၵ်ႇဝႃႈ ၸင်ႇႁႂ်ႈမီးသေပႃႈမွၵ်ႇ လႄႈၽၵ်းပိုၵ်းၽၵ်းၵၢတ်ႇဝႃႈ ၸင်ႇႁႂ်ႈပေႃးလႆႈမီးသေပႃႈမွၵ်ႇ လႄႈၽၵ်းပိုၵ်းၽၵ်းၵၢတ်ႇ လွမ်မၢတ်ႇဝႆႉတၢၵ်ႇ ႁႅင်မႃးၼူတ်ႈ ၶႅင်ၶႅင်ႁဵတ်းဝႆႉဢိင်မဵတ်ႉ ဢဝ်ဝႆႉမႃးလဵင်ႉၵၼ် ပီႈလူင်ၼွင်ႉ ၸင်ႇႁႂ်ႈပေႃးၵျေႃႇ တဵမ်ပဵတ်ႉတဵမ်သွင်ပွင် ၸိူဝ်းၵေႃႈ ၸင်ႇႁႂ်ႈၼႂ်းၵုင်ႇၵၢင်သလၢင်းဝၢင်းႁိူၼ်းၼႃႇ ၸင်ႇႁႂ်ႈပေႃးလႆႈမီးၸေးမီးၸုင် ၼမ်ၶွၼ်ႈတွၼ်းလိူဝ်လူင်လူၺ်ႈၼေႃႈ။ သဵင်ႈမၼ်းတႃႇၼႃႈတၢင်းႁွင်ႇႁိူၼ်း ပီႈၼွင်ႉၼႃႇ ၸင်ႇႁႂ်ႈမီးဝႆႉ ငိုၼ်းလႄႈၶမ်း ၶပ်ႉတမ်းပုင်ႇတႃႇလႃႇ ၽင်ဝႆႉၼႂ်းလိၼ်ဢိူဝ်ႈ။ ဢၼ်ပေႃႈၽီသိၵ်ႈၵျႃႇၶဝ် မႃးပျႃးပဵၼ်ၼၼ်ႉ ၸင်ႇႁႂ်ႈမႃးမႅင်ႇၽၼ်လုင်း သင်ဝႃႈယိပ်းသေ သဵမ်ဢွၼ်ႇ ႁႃႁႃလႄႇ ပႆၶုတ်းဢိၵ်ႇတူဝ်ပုင်း ဢၼ်ၼႆႉ ၸၢမ်းပႆမၢႆႁပ်ႉ တုင်းၶုတ်းမွၵ်ႇသွၵ်ႇ ဢၼ်ၸင်ႇႁႂ်ႈပေႃးပွင်ႇထၢင်ပိုင်ႈၶမ်းလူင်လူၺ်ႈ။ တူၺ်းလူၼၼ်ႉ တၢင်းတူဝ်ၶိူၼ်းယႄႈၼၼ်ႉၼႃႇ ႁႂ်ႈပေႃးလႆႈမီးသေပႅတ်ႉ ၸႄႈမႃးလႃႈ ပေႃးၵၢႆႇဝႃႈၼႃႇ မီးသေၶွၵ်ႈ ဢၢႆႈသၢႆႈတူဝ်ပေႃႈဝူဝ်းလူင်လူၺ်ႈ။ ၽၢႆႇတႂ်ႈသၢင်ႈၵၢင်ၽိူင်ႈ ဢၼ်ၼၼ်ႉ ၸင်ႇႁႂ်ႈမီးဝႆႉ ၵၢႆပေႃႇထုၵ်ႇဢွၼ်ႇၶဝ်ငုပ်ႉ သမ်ႉဝႃႈ ပွႆႇၸေႇၵႂႃႇလႄႇၵႄႈထိူၼ်ႇ ဝႃႈၼႆၵေႃႈ ၶဝ်ၶိင်ႇ ဢၼ်မိူဝ်ႈယၢမ်းၶမ်ႈၶိုၼ်းၼၼ်ႉ ၸင်ႇႁႂ်ႈမၼ်းၵႅၼ်ႇ ပႆၶဝ်တုပ်ႉတုပ်ႉ မႃးႁွတ်ႈႁိူၼ်းႁွတ်ႈယေး ၸၢႆးဢၢႆႈထိုၵ်ႈ မိူဝ်ႈယႃႇၵႃႇလႄႇ ၵႆဝႃႈမၼ်းၵႆၵူဝ်ပိူၼ်ႈတေႃႇ ပိၼ်ႇတူၵ်း ထႃႈလၢၼ်ႉဝႃႈၼႆ တႄႉၵူၼ်းၼမ်ႉမၼ်းၶႆႈထိုၵ်းၼႃႇၼႃႇ။ ဢၼ်ၼၼ်ႉတႄႉ ပျႃးပၼ်ၸဵတ်းၸဵတ်းၼႃႇ သီႇၼႃႇသီႇၽၢႆႇ ဝၢႆႇပၼ်ၵူႈတၢင်းသလၢင်း တႄႉၼင်ႇဝႃႈ ၵိုတ်းယူႇၵၢင်တီႈၼႂ်းႁေႃႁိူၼ်း တူၼ်ႈတဵၼ်းသဵ ၼႆၵေႃႈ ၶႃႈတႄႉၶိုၼ်းမၢင်ႇၵလႃႇ တႄႉၼင်ႇဝႃႈ ၸဵမ်ၸိၼ်ႇၵေႃႈ ႁိူၼ်းဢၼ်ပဵၼ်ဝဵင်းဢၼ်ၼႆႉ ၸင်ႇႁႂ်ႈပေႃးလႆႈမီးပၢၼ်ႉငိုၼ်းပၢၼ်ႉၶမ်း ၶပ်ႉတၢမ်းပုင်ႇတလႃႇ ၽႂ်လႆႈယိပ်း ၽႂ်လႆႈယိပ်းၵႂႃႇ ဝႃႈၼႆၵေႃႈ ၸင်ႇႁႂ်ႈမၼ်းယႃႇပေလုတ်ႈလွႆ ယႃႇၼွႆႉ ႁႄႉၼေႃႈ။ ၼၼ်ႉၼႃႇ။ တၢင်းမၼ်းၼႃႇ။ တွႆႇတၢၼ်းၵေႃႈၼေႃႈ ၶေႃႈၵႂၢမ်းဝႃႈၼေႃႈ ၵမ်းၼႆႉ ၸၢႆးသၢင်ႇၶႃႈၼႆႉၵေႃႈ တေလႆႈၶိုၼ်းၶႅဝ်ႈဝၢင်းၸၢၼ်းၵွၼ်ႇၵႃႈ။ ၼႆႉ ၶႃႈတႄႉတႄႉၼႆ တႄႉၸၢႆးၵေႃႈ တိုၼ်းပိူင်ပႆႇဝႃႈ ဢၼ်လႂ်ဢၼ်ပီႈလွၼ်ႉဢဝ်မႃးၶႅပ်း ပၼ်လွင်ႈသႂ်ႇလဵဝ် ဢေႇၶႅပ်းပေႉဝႃႈၼႆ တႄႉတႄႉ ဢႅပ်ႇၶိုၼ်း ပေႃးသင်ၸိူဝ်းၸၢႆးၶႃႈ ႁိုဝ်လႆႈႁၼ်တႄႉ ၶႅပ်းသုတ်းယဝ်ႉ။ ၼၼ်ႉမႃး လူၺ်ႈ မႃးထႅင်ႈဢေႃႈ။ ဢဝ်မႃးၵိၼ်ၼမ်ႉၵတ်းၼႆႉ မၼ်းၶိုၼ်း ၽူႈဝၼ်းႁႅင်းၵမ်းၼႆႉ ၶႃႈၼေႃႈ။ ၵိၼ်ၼမ်ႉၵတ်းၼႆႉ ဢဝ်ၼေႃႈ။ မႃးၶဝ်ပၢင်းမၼ်း ၶိုၼ်းၵိၼ်မႃးမၼ်းၼႃႇ။ ၵမ်းၼႆႉ 30 သြႃႇမီးတီႈငဝ်ႈဝႃႈ 90 သြႃႇမီးတီႈပၢႆဝႃႈ သြႃႇတၢႆ သြႃႇယင်း သြႃႇမၢင်ႇသၢင်ႇမီး ႁဵတ်းၼႆၵေႃႈၼေႃႈ။ ဢလူဝ်း ၼႂ်းဢၼ်တီႈၵူႈၵီႈမီးၼႆႉ မီးမႃးတထႃႇၼႃႇယွင်ႇ တထွင်ႇၼႃႇယေႇ ႁဵတ်းၼႆၵေႃႈၼေႃႈ။ ၵႃႈပဵၼ်ၶုၼ်ပႂ်ႉသပ်းၽႄႇမႆႉယွင်ႇ ဢိင်ထွင်ႇသထႃႇ ႁဵတ်းၼႆၵေႃႈ မႃးၸွႆႈပၼ်ၵမ်ႇၸၢႆးလၢဝ်ၵဝ်ၵႃႈ ဝၼ်းၼႆႉပဵၼ်ဝၼ်းဢၼ်သေၶႃႈ ပၢင်ၽိတ်းဝႆႉဢမ်ႇၵၼ် ႁႂ်ႈလၢတ်ႈ ပေႃးဢွင်ႇမင်ႇၵလႃႇပၼ်ပိူၼ်ႈၼႃႇ တီႈၼႆႈ ၼၼ်ႉၼႆၶႃႈၼေႃႈ။ ဝၼ်းၼႆႉႁဝ်းၵေႃႈတေၽိတ်းပၢင်ႇၸွႆႈၼႃႇ သူၺ်ႇတီႈၶျိဝ်း။